ຖ້າເປັນເລື່ອງຈິງນະ ບັງຄັບໃຫ້ນັ່ງລົດຕູ້, ບາງຄົນເຂົາມີຜົວມີລົດໄງ ໃຫ້ຜົວພາໄປກໍໄດ້ ຈະໄປອອກກົດອະໄລໜັກໜາ. ແຕ່ມາຫາເງິນກໍລຳບາກ ແລະ ຍັງມີກົດນັ້ນນີ້ຢູ່ນັ້ນແຫຼະ. ໄປເອງຕ້ອງທຳຕາມກົດໝາຍເຂົາ ແນ່ນອນຕ້ອງພັກຕາມເຂົາບອກ, ຕ້ອງໄປຕາມບໍລິສັດກໍໄດ້ຕໍ່ລະກັບເລີຍ, ແບບນີ້ກໍໄມ່ເປັນທຳ. ສະບາຍດີພີ່ນ້ອງ, ສະຫວັດດີຄ່ະພີ່ນ້ອງຈ໋າ, ມື້ນີ້ມາພົບກັບຊ່ອງສາວຫຼ້າ Channel ອີກແລ້ວເດີ. ມາພົບມາພໍ້ກັບສາວຫຼ້າຢູ່ເຮືອນເດີພີ່ນ້ອງ. ສະບາຍດີຕອນ 10 ໂມງເຄິ່ງເນາະ. ສາວຫຼ້າກໍເພິ່ງຊິມາແຕ່ຕະຫຼາດພີ່ນ້ອງຈ໋າ, ໄປຫາຊື້ຂອງຢູ່ຂອງກິນເນາະ, ແລ້ວກໍໄປຊື້ຫົວອາຫານມາໃຫ້ປາເນາະພີ່ນ້ອງ. ຕັ້ງແຕ່ປ່ອຍປາມານີ້ກໍບໍ່ເຄີຍໃຫ້ຫົວອາຫານຈັກເທື່ອເນາະ, ທີ່ຜ່ານມາກໍໃຫ້ແຕ່ຮຳເນາະພີ່ນ້ອງ. ກໍເລີຍວ່າໄປຫາຊື້ຫົວອາຫານມາບຳລຸງກ່ອນນາ, ຢາກໃຫ້ປາໃຫຍ່ໄວໆເນາະ, ເວລາເຮົາຂາຍເຮົາຈັ່ງຊິໄດ້ນ້ຳໜັກຫັ້ນນາ. ໂອເຄພີ່ນ້ອງ, ມື້ນີ້ສາວຫຼ້າກໍມີຂ່າວກ່ຽວກັບຄົນລາວມາເວົ້າໃຫ້ພີ່ນ້ອງຟັງເນາະ. ພີ່ນ້ອງຊາວລາວ, ພີ່ນ້ອງແຮງງານລາວທີ່ໄປເຮັດງານຢູ່ໄທ ຄວນຟັງຄລິບນີ້ເນາະພີ່ນ້ອງ. ສາວຫຼ້າກໍເຫັນເຂົາເຈົ້າເອົາລົງເພຈຫັ້ນແຫຼະ ກ່ຽວກັບແຮງງານລາວເນາະ. ເພິ່ນບອກວ່າຂ່າວກະແສວັນນີ້ວ່າຊັ້ນ, ພີ່ນ້ອງແຮງງານລາວໄປຕໍ່ບັດທີ່ດ່ານໜອງຄາຍ, ເຈົ້າໜ້າທີ່ໄມ່ໃຫ້ກັບທັນທີ, ຕ້ອງຢູ່ລາວ 4 ເຖິງ 5 ວັນ. ກຳລັງເປັນຂ່າວດັງໃນ TikTok ວ່າຊັ້ນ. ມາ ດຽວເຮົາໄປອ່ານຄ່າວໆກັນເນາະພີ່ນ້ອງ ວ່າມີເຫດການຫຍັງທາງເຈົ້າໜ້າທີ່ລາວຄືບໍ່ໃຫ້ແຮງງານລາວນະກັບປະເທດໄທໂດຍທັນທີນະ. ເພາະປົກກະຕິການທີ່ໄປຕໍ່ພາສປອດນີ້ຫາ ໄປເຊົ້າເຢັນກັບນະພີ່ນ້ອງ, ກໍຄືແບບວ່າປະທັບຕາປຸບແລ້ວກໍກັບກຸງເທບໄດ້ເລີຍ, ກັບບ່ອນເຮັດງານໄດ້ເລີຍຫັ້ນນະພີ່ນ້ອງ. ສຳລັບພີ່ນ້ອງຊາວລາວທີ່ໄປເຮັດງານຢູ່ປະເທດໄທຫັ້ນນະ ໂດຍທີ່ຍັງບໍ່ທັນໄດ້ມີບັດ MOU ເນາະ, ບາງຄົນກໍຢູ່ໃນຂັ້ນຕອນອັນວິ່ງເອກະສານ MOU ຢູ່, ເຮົາກໍຕ້ອງໄປຕໍ່ບັດຫັ້ນນະ, ເພາະບັດເຮົາຄົບກຳນົດຢູ່ໃນປະເທດໄທແລ້ວ ເຮົາກໍຕ້ອງໄປຕໍ່ບັດ. ຕໍ່ບັດເສັດແລ້ວກໍຊິໄດ້ກັບປະເທດໄທເລີຍຫັ້ນນະ. ແຕ່ວ່າລອບນີ້ຫາບໍ່ແມ່ນເດີພີ່ນ້ອງ, ເພິ່ນບອກວ່າທາງເຈົ້າໜ້າທີ່ໜອງຄາຍນະ ເພິ່ນບໍ່ໃຫ້ກັບວ່າຊັ້ນ. ເພິ່ນໃຫ້ຢູ່ປະເທດໄທກ່ອນ 4 ເຖິງ 5 ມື້ຈັ່ງໃຫ້ກັບວ່າຊັ້ນ. ດຽວເຮົາໄປອ່ານຂໍ້ມູນຄ່າວໆກັນວ່າເປັນຍ້ອນເຫດຜົນໃດຄືບໍ່ໃຫ້ກັບເລີຍເນາະ. ສາວຫຼ້າກໍຕ້ອງຂໍອະນຸຍາດເຈົ້າຂອງໂພສເດີ. ໂພສນີ້ກໍຈາກລາວພັດເອັກເຟສເນາະ, ລາວພັດເອັກເຟສ ເພິ່ນໄດ້ໂພສໄວ້ວ່າ ແຈ້ງເຕືອນພີ່ນ້ອງຊາວລາວວ່າຊັ້ນ. ຊ່ວງນີ້ມີການແຊຂໍ້ມູນໃນ TikTok ກ່ຽວກັບຄົນລາວທີ່ຖືວີຊາທ່ອງທ່ຽວ ແລະ ເດີນທາງອອກທາງດ່ານໜອງຄາຍ ເພື່ອດຳເນີນການເລື່ອງການຢູ່ຕໍ່ເດີນທາງກັບເຂົ້າໄທວ່າຊັ້ນ. ມີລາຍງານຈາກຜູ້ເດີນທາງບາງລາຍວ່າ ເມື່ອອອກໄປຝັ່ງລາວແລ້ວ ຍັງໄມ່ສາມາດກັບເຂົ້າໄທໄດ້ທັນທີ, ຕ້ອງລໍຢູ່ຝັ່ງລາວປະມານ 4 ເຖິງ 5 ວັນກ່ອນ ຈຶ່ງຈະສາມາດດຳເນີນການເດີນທາງກັບໄດ້. ແຕ່ປະເດັນນີ້ຍັງຕ້ອງຕວດສອບເປັນລາຍກໍລະນີ. ຂະນະນີ້ຍັງໄມ່ພົບປະກາດທາງການຈາກ ຕມ ໜອງຄາຍ ທີ່ລະບຸວ່າ ຄົນລາວທີ່ຖືວີຊາທ່ອງທ່ຽວທຸກຄົນຕ້ອງຢູ່ລາວ 4 ເຖິງ 5 ວັນ. ດັ່ງນັ້ນ, ໃຄທີ່ກຳລັງວາງແຜນອອກດ່ານໜອງຄາຍເພື່ອກັບເຂົ້າໄທ, ຢ່າເພິ່ງເດີນທາງໂດຍຄິດວ່າຈະສາມາດກັບເຂົ້າມາໄດ້ທັນທີ, ໂດຍສະເພາະຄົນນີ້ ໃຊ້ວີຊາທ່ອງທ່ຽວຕໍ່ເນື່ອງຫຼາຍຄັ້ງ, ຢູ່ໄທເປັນເວລານານ, ມີປະຫວັດການເດີນທາງເຂົ້າອອກບ່ອຍ. ຂໍ້ເທັດຈິງການເດີນທາງອາດໄມ່ຕົງກັບວັດຖຸປະສົງຂອງວີຊາ. ນີ້ແຫຼະພີ່ນ້ອງ, ອັນນີ້ກໍຄືໂພສຈາກລາວພັດເອັກເຟສເນາະ, ເພິ່ນກໍໄດ້ໂພສໄວ້. ກໍມີຄົນລາວບາງຄົນນັ້ນແຫຼະ ທີ່ເດີນທາງໄປຕໍ່ບັດຢູ່ໜອງຄາຍເນາະ, ແບບວ່າ ຍັງບໍ່ທັນໃຫ້ເດີນທາງກັບໄທໂດຍທັນທີຫັ້ນນະ ປະມານວ່າໃຫ້ຢູ່ໃນປະເທດລາວກ່ອນ 4 ເຖິງ 5 ມື້ ຈັ່ງສາມາດກັບເຂົ້າໄປປະເທດໄທໄດ້ຫັ້ນນະພີ່ນ້ອງ. ແຕ່ສາວຫຼ້າກໍເຊື່ອແລ້ວວ່າມັນຕ້ອງມີເຫດຜົນຢູ່ໃນຫັ້ນຫັ້ນນະ ຄືຢ່າງເພິ່ນເວົ້າຫັ້ນແຫຼະ ບຸກຄົນນີ້ນີ້ອາດຊິແບບວ່າເດີນທາງບ່ອຍ ແບບວ່າເດີນທາງແບບວ່າຜິດຈຸດປະສົງຫັ້ນນະ ເຂົາເຈົ້າກໍເລີຍມີຂໍ້ຜິດສັງເກດ ກໍເລີຍໃຫ້ຢູ່ລາວກ່ອນ ເພື່ອຕວດສອບອີ່ຫຍັງປະມານນີ້ແຫຼະພີ່ນ້ອງ. ສາວຫຼ້າເຊື່ອວ່າຄືຊິບໍ່ມີຜົນກະທົບຫຍັງເນາະ ສຳລັບຄົນທີ່ໄປເຮັດງານ ເຂົາເຈົ້າກໍຍັງໃຫ້ປົກກະຕິຫັ້ນນະພີ່ນ້ອງ. ຄົນໃດທີ່ຢູ່ໃນລະຫວ່າງການດຳເນີນການເຮັດ MOU ເນາະ ເຂົາເຈົ້າຕ້ອງມີວີຊາຢູ່ໃນປະເທດໄທຫັ້ນນະ ເຂົາເຈົ້າຕ້ອງໄປຕໍ່ແຕ່ລະເດືອນ ຫຼືວ່າທຸກ 2 ເດືອນຫັ້ນນະພີ່ນ້ອງ. ສາວຫຼ້າເຊື່ອວ່າບຸກຄົນນີ້ອາດຊິມີຂໍ້ຜິດສັງເກດເນາະ ທາງເຈົ້າໜ້າທີ່ໜອງຄາຍເພິ່ນກໍເລີຍປະຕິເສດບໍ່ໃຫ້ເຂົ້າໄທໄດ້ທັນທີຫັ້ນນະ ໃຫ້ລໍຢູ່ກ່ອນວ່າປະມານ 4 ເຖິງ 5 ມື້ ເພື່ອໃຫ້ດຳເນີນການອີ່ຫຍັງຈັກຢ່າງເນາະພີ່ນ້ອງເນາະ. ໂອເຄພີ່ນ້ອງ ດຽວເຮົາໄປອ່ານຄອມເມັນກັນວ່າຊິມີຄອມເມັນອີ່ຫຍັງກ່ຽວກັບເຫດການນີ້ເນາະ. ສ່ວນມາກກະຊິເປັນພາສາໄທເດີພີ່ນ້ອງ ແຕ່ຄືວ່າຫັ້ນແຫຼະ ຄົນລາວທຸກມື້ນີ້ເຂົາເຈົ້າກະໃຊ້ພາສາໄທເປັນຫຼັກເນາະ ຢ່າງເຊັ່ນສາວຫຼ້ານີ້ແຫຼະ ໃຊ້ພາສາໄທເປັນຫຼັກເດ້. ຖາມວ່າອ່ານໄດ້ບໍ່ ຂຽນໄດ້ບໍ່ ພາສາລາວ ອ່ານໄດ້ຂຽນໄດ້ເນາະ ແຕ່ການສື່ສານ ຫຼືວ່າການແບບເຮັດກ່ຽວກັບໂຊຊຽວນີ້ ສາວຫຼ້າຊິໃຊ້ພາສາໄທເປັນຫຼັກເນາະ. ເວລາອ່ານ ສາວຫຼ້າກະຊິອ່ານພາສາໄທ ອ່ານໄທອອກ ອ່ານລາວອອກໄທ ປະມານນີ້ເນາະພີ່ນ້ອງ. ຖາມວ່າອ່ານໄທຄ່ອງບໍ່ ກໍບໍ່ໄດ້ຄ່ອງເດີ. ຖ້າຫາກວ່າຄຳໃດທີ່ສາວຫຼ້າອ່ານບໍ່ຖືກ ສາວຫຼ້າກໍຕ້ອງຂໍໂທດຂໍອະໄພມາ ນະ ທີ່ນີ້ເນາະ. ໂອເຄ ດຽວເຮົາມາອ່ານຄອມເມັນແລກກັນເນາະ. ຖ້າເປັນເລື່ອງຈິງນະ ບັງຄັບໃຫ້ນັ່ງລົດຕູ້ ບາງຄົນເຂົາມີຜົວມີລົດໄງ ໃຫ້ຜົວພາໄປກໍໄດ້ ຈະໄປອອກກົດອະໄລໜັກໜາ ແຕ່ມາຫາເງິນກໍລຳບາກ ແລະ ຍັງມີກົດນັ້ນນີ້ຢູ່ນັ້ນແຫຼະ ໄປເອງຕ້ອງທຳຕາມກົດໝາຍເຂົາ ແນ່ນອນຕ້ອງພັກຕາມເຂົາບອກ ຕ້ອງໄປຕາມບໍລິສັດກໍໄດ້ ຕໍ່ລະກັບເລີຍ ແບບນີ້ກໍໄມ່ເປັນທຳ ເຮົາໄປເມື່ອວານ ຕມ ບອກໄປແລ້ວຈະກັບມາທັນທີໄມ່ໄດ້ ຕ້ອງໄປນອນ 4 ເຖິງ 5 ວັນ ເຖິງຈະກັບມາໄດ້ ແລ້ວພີ່ທີ່ຮັບລົງທະບຽນເຂົາບອກໄປກັບລົດຕູ້ບໍລິສັດ ເຂົາພາໄປກັບທັນທີ ແຕ່ຄິດຄ່າບໍລິການ 800 ບາດ ເຮົາເລີຍໄມ່ໄປ ເພາະບັດເຮົາຍັງໄມ່ເຖິງວັນເຮົາ ແຕ່ໄປກ່ອນວັນ ອີກຢ່າງບ້ານເຮົາຢູ່ໄກ ເຮົາໄມ່ຮູ້ລ່ວງໜ້າວ່າຈະເຈີເຫດການແບບນີ້ ເພາະໄມ່ມີປະກາດຈາກ ຕມ ເຮົາເລີຍໄມ່ໄດ້ເອົາເສື້ອຜ້າໄປ ກັບໄປເຮົາຕ້ອງໄປເຊົ່າໂຮງແຮມພັກ ແລ້ວມັນຕັ້ງ 4-5 ວັນ ເຮົາກໍໄມ່ໄດ້ມີເງິນຂະໜາດນັ້ນ ຈະໄປເຊົ່າຂະໜາດນັ້ນ ເຮົາຈະໄປກັບບ້ານຕ້ອງໃຊ້ເວລາເປັນວັນກວ່າຈະເຖິງບ້ານ ທຳແບບເດີມດີຢູ່ແລ້ວ ວ່າຊັ້ນ. ໃຊ່ ຄົນທີ່ໄປເອງອະ ທີ່ໄມ່ໄດ້ໄປກັບລົດຕູ້ ຈະໃຫ້ກັບໄປຢູ່ ເຮົາ 4 ເຖິງ 5 ວັນຄ່ອຍກັບມາໄທ ຫຍຸ້ງຍາກໄປໜ້າ. ນີ້ແຫຼະພີ່ນ້ອງ ອັນນີ້ກໍຄືຄອມເມັນຂອງຄົນລາວທີ່ຂຽນໃຕ້ໂພສເນາະ. ເຂົາເຈົ້າກໍວ່າ ຖ້າຫາກວ່າໄປເອງນີ້ຫາ ເຈີເຫດການນີ້ເນາະ ໄປແລ້ວທາງເຈົ້າໜ້າທີ່ເພິ່ນປະຕິເສດໃຫ້ເຂົ້າປະເທດພາຍໃນມື້ນັ້ນເລີຍ ກໍຄືເພິ່ນຊິໃຫ້ຢູ່ປະເທດລາວກ່ອນ 4 ເຖິງ 5 ວັນຫັ້ນນະພີ່ນ້ອງ. ແຕ່ສຳລັບຄົນທີ່ໄປກັບບໍລິສັດຫັ້ນນະ ໄປກັບລົດຕູ້ນະ ກໍສາມາດແບບວ່າກັບພາຍໃນມື້ນັ້ນໄດ້ເລີຍເນາະ. ສາວຫຼ້າກໍບໍ່ຮູ້ຄືກັນເດ້ວ່າມັນເປັນຍ້ອນເຫດຜົນໃດ. ສາວຫຼ້າກໍບໍ່ເຄີຍໄປຕໍ່ບັດເນາະ ເພາະສາວຫຼ້າໄປເຮັດງານຢູ່ໄທນີ້ກໍ 10 ກວ່າປີນີ້ ສາວຫຼ້າບໍ່ເຄີຍຢູ່ໃນບັດທ່ອງທ່ຽວ ສາວຫຼ້າຊິຢູ່ໃນບັດ MOU ມາໂດຍຕະຫຼອດເນາະ. ສາວຫຼ້າກໍເລີຍບໍ່ຮູ້ເຫດຜົນກ່ຽວກັບຄຳວ່າໄປຕໍ່ບັດ ແລະ ທາງເຈົ້າໜ້າທີ່ເພິ່ນໃຫ້ຢູ່ກ່ອນ 4 ເຖິງ 5 ມື້ ຫຼືວ່າຈັ່ງໃດເນາະ. ແຕ່ທີ່ແນ່ໆ ຕາມທີ່ສາວຫຼ້າເຂົ້າໃຈຕາມໂພສຫັ້ນນະ ຢູ່ໃນຄອມເມັນນະ ເພິ່ນບອກວ່າ ຖ້າຫາກວ່າຄົນລາວນະໄປ ປເປັນກຸ່ມ ກະຄືໄປນຳບໍລິສັດ ເຂົາເຈົ້າກະສາມາດໃຫ້ກັບພາຍໃນມື້ນັ້ນໄດ້ເນາະ. ແຕ່ຖ້າຫາກວ່າໄປເອງ ເພິ່ນບໍ່ສາມາດໃຫ້ກັບໄດ້ ເພິ່ນຊິໃຫ້ຢູ່ປະເທດລາວກ່ອນ 4 ເຖິງ 5 ມື້ ເຂົາເຈົ້າຈຶ່ງສາມາດໃຫ້ເດີນທາງກັບປະເທດໄທໄດ້ເນາະ. ອັນນີ້ກະຊິປະມານນີ້ເລີຍເນາະພີ່ນ້ອງ. ນີ້ແຫຼະພີ່ນ້ອງ ອັນນີ້ກະຄືສິ່ງທີ່ເກີດຂຶ້ນກັບພີ່ນ້ອງຊາວລາວເນາະ ກ່ຽວກັບການເຮັດງານຢູ່ປະເທດໄທ ສຳລັບຄົນທີ່ບໍ່ມີບັດ MOU ເນາະ. ສຳລັບຄົນທີ່ມີບັດທ່ອງທ່ຽວກະຊິເຈີເຫດການແບບນີ້ເນາະ ຫຍຸ້ງຍາກຫຼາຍຢ່າງເນາະພີ່ນ້ອງ. ນີ້ແຫຼະຄືເຫດຜົນທີ່ສາວຫຼ້າຢາກບອກໃຫ້ພີ່ນ້ອງຊາວລາວທຸກຄົນທີ່ເຂົ້າໄປເຮັດງານຢູ່ປະເທດໄທນະ ພະຍາຍາມເຮັດ MOU ໃຫ້ໄວໆເນາະ. ເຮົາຊິໄດ້ແບບວ່າບໍ່ຕ້ອງມາຄິດເລື່ອງແບບນີ້ນະ ບໍ່ຕ້ອງມາຄິດວ່າຊິໄປຕໍ່ບັດອີ່ຫຍັງແບບນີ້ນະພີ່ນ້ອງ ເພາະວ່າການເຮັດ MOU ນີ້ຫາ ມັນສາມາດຢູ່ໃນປະເທດໄທໄດ້ 2 ປີເນາະ ແລ້ວກໍສາມາດຕໍ່ໄດ້ອີກ 2 ປີ ເປັນ 4 ປີ ກໍຄືວ່າຢູ່ໄດ້ຍາວໆເລີຍຢູ່ໃນປະເທດໄທນະພີ່ນ້ອງ. ບໍ່ຕ້ອງມາສ່ຽງກັບການເດີນທາງ ບໍ່ຕ້ອງມາສ່ຽງກັບການຖືກ ຕມ ປະຕິເສດບໍ່ໃຫ້ເຂົ້າປະເທດຫັ້ນນະພີ່ນ້ອງ. ຄົນໃດທີ່ມີແຜນ ຫຼືວ່າຢາກເຂົ້າໄປເຮັດງານຢູ່ປະເທດໄທ ໃຫ້ສຶກສາຂໍ້ມູນດີໆເນາະ ໃຫ້ພະຍາຍາມເຮັດ MOU ໃຫ້ໄດ້ໄວໆນະພີ່ນ້ອງ. ມັນມີຜົນປະໂຫຍດຫຼາຍຢ່າງເດ້ ກ່ຽວກັບການເຮັດ MOU ເນາະ. ເຮົາກໍຊິໄດ້ຄ່າແຮງຕາມກົດໝາຍໄທ ແລ້ວກໍຊິໄດ້ຮັບສິດທິຕ່າງໆຕາມກົດໝາຍເນາະພີ່ນ້ອງເນາະ. ໂອເຄພີ່ນ້ອງ ສຳລັບຄລິບນີ້ສາວຫຼ້າກໍຊິຂໍຈົບຄລິບສ່ຳນີ້ກ່ອນເດີ. ຂໍໃຫ້ພີ່ນ້ອງທຸກຄົນກົດໄລ້ ກົດແຊ ກົດຕິດຕາມໃຫ້ສາວຫຼ້າແດ່ເດີ. ສະບາຍດີ ສະຫວັດດີຄ່ະ.